ສຽງຂ່າວພູດອຍຮອກ ເຂົາຍອກຄ້ອນຕື່ນປົກ ທົກໃສ່ເລິກມາປືນເຜົາປັນ. ພີ່ນ້ອງເຮົາເຂົາໄດ້ຍິນພ້ອມລາຍການສຽງຂ່າວພູດອຍຮອກ. ມາສຸງຄະອໍ ຕ້ອງຕັກມາສຸງເຖິງພີ່ນ້ອງເຮົາຄາ ຕັ້ງເສັງກູກໍກູກົນ ໃນວັນມື້ນີ້ຂຶ້ນທາງກຳໜຶ່ງໃນຄະອໍ ຢູ່ດີກິນຫວານກູກໍກູຕີກູຕັ້ງຢູ່ຄະເນາະ. ຮົບທົບຈອມຄາເຮົາ ຍິງເງິນຫອມ ທີ່ໂຮງປ່ອຍສຽງພູດອຍຮອກ ຊຽນນິວສ໌ ໃນຄະ ໃນຕອນລາຍການຂ່າວເຮົາຄາ ຍາມໄວວັນ 3 ໂມງປາຍ ຂ່າວຍາມຕາເມືອງຈຶ່ງໄທໃນຄະອໍ. ວັນມື້ນີ້ຮົບທົບກັນກໍແມ່ນໃນວັນທີ 25 ເດືອນທັນວາ ເດືອນເມ ປີ 2026 ໃນຄະ. ປີໄທເຮົາຄະແຕ່ກໍ 2120 ນີ້ ເດືອນ 7 ເມີ 10 ຄ່ຳ ທີ່ໃນວັນຈັນໃນຄະເນາະ. ຢູ່ດີລະຊິເຂົ້າມາຖອມປັນແຮງໃນ ຕ້ອງຕັກມາໄລ່ຈອມທີ່ໃນຄອມເມັນໃນຄະອໍ. ປຸນນາມື້ນີ້ກໍຍິງເງິນຫອມເອົາມາຂ່າວງາວຫຼາຍລ່ອງຫຼາຍຕັ້ງໃນຄະ ທີ່ມາຝາກປັນພີ່ນ້ອງເຮົາຄະ ໄລ່ຖອມກວ່າຈອມກັນໃນຄະເນາະ. ມື້ນີ້ອອນຕາສຸດກໍໄດ້ເປັນຂ່າວງາວລ່ອງ ຫ້ອງການປ້າຍປິງຍາຊຶກບ້ານຍຶດເມືອງ ແຕ່ຮັບລູກຮຽນຕາປີສອນຮຽນ 2026-27. ມື້ໃນວັນທີ 25 ເດືອນເມ ວັນຈັນໃນ ໂຮງຮຽນອັນຢູ່ໃຕ້ຫ້ອງການປ້າຍປິງຍາຂອງຊຶກບ້ານຍຶດເມືອງ ແຕ່ຮັບລູກຮຽນຕາປີສອນຮຽນ 2026-2027 ໃນຄະອໍ. ຂ່າວຕັ້ງຕາພໍ່ແມ່ລູກຮຽນທີ່ກວ່າອັບໂຮງຮຽນນັ້ນ ມັກໝັ້ນໄວ້ແຕ່ມື້ໃນວັນທີ 25 ຕໍ່ເຖິງວັນທີ 31 ຂ່າວຕັ້ງໜຶ່ງວົງ. ພໍວັນທີ 1 ເດືອນຈູນ ເດືອນທັນວາ ເດືອນໜ້າໃນ ທີ່ແຕ່ເປີດໂຮງຮຽນເຍົາໃນຄະ. ຫ້ອງການພອງຫຼວງຝ່າຍປ້າຍປິງຍາຊຶກບ້ານປືນເຜົາໄວ້ວ່າ ພອງຂ່າວຮັບລູກຮຽນໃນ ທີ່ອຳເກັບເງິນທີ່ລູກຮຽນ ເດືອນນັ້ນກາຄູສອນ ໝໍສອນ ຕາລຽນແຮງ ອີກປ້າເຄື່ອງໃຊ້ຄົວຕື້ໃນໂຮງຮຽນຈຶ່ງໃນ ທີ່ອຳເກັບເງິນສັງທີ່ພໍ່ແມ່ລູກຮຽນ ວ່າໃນໄວ້ຄະອໍ. ຈາກລູກຮຽນແຕ່ເອົາຊັ້ນອ່ອນ KG ຕໍ່ເຖິງຊັ້ນ 12 ເກຣດ 12 ນັ້ນ ທີ່ກ້ຳຈ່ອຍກວ່າປັບຮຽນຫຼີກ ປັບແຕ້ມ ກຳຈືນ ກຳແຫ້ງ. ຝ່າຍພໍ່ແມ່ລູກຮຽນກໍໃຫ້ເງື່ອງແວລອງເອົາໂຄດຕອນເງິນຕອງປັນທີ່ຄູສອນ ໝໍສອນ ອີກປ້າຜູ້ຮັບການປ້າຍປິງຍາເຈີນັ້ນ ວ່າໃນໄວ້ຄະ. ປີດຸສິດປະໂອ PNO ແນຂໍ້ອ້າງວ່າອຳໃສ່ຄອນຕາກ້ຳຈ່ອຍການຊຶກໃນເສ ຕິ່ງຍອບກົ້ນວານປິນໂຍ ເຈເວງສີແສງ ຖືກປ້ອມບາດເຈັບຮ້າວແຮງ, ຮອຍບາດເຈັບນັ້ນເຖິງທີ່ມົງແມງເຂົ້າເສ ເນົ່າກວ່າແລໄດ້ແຕັບແປດມືຄອນໜຶ່ງໃນຄະອໍ. ເປັນຈຸ້ມຂຸນຊຶກຫຼົງ ແງ່ໂຕກ ແລະ ຂຸນມຽດ ໃນຈຸ້ມປີດຸສິດປະໂອ PNO ຍ້ອນອຳໃສ່ເງິນຄອນຕາກ້ຳຈ່ອຍການຊຶກໃນເສ ຈຸ້ມເຂົາຕິ່ງຍອບກວ່າກົ້ນວານສາມກໍ. ໃນນັ້ນສອງກໍແຕ່ໄດ້ຫາກູ້ຢືມເງິນຕ່າງທີ່ເສ ໃສ່ບັນແລຈຸ້ມເຂົາປ່ອຍລອດມາຄືນ. ກົ້ນວານປິນໂຍເອິງລອຍປຸດໃນ ຍ້ອນອຳຫາເງິນໃສ່ບັນໄລໃນເສ ຈຸ້ມເຂົາຕິມັດທຸບປໍຮ້າວແຮງ, ຮອຍບາດເຈັບທີ່ມືນັ້ນຍ້ອນມົງແມງເຂົ້າເສ ເນົ່າກວ່າແລເຖິງທີ່ໄດ້ແຕັບແປດມືຝ່າຍຊ້າຍໃນຄະອໍ. ເລີນັ້ນຢູ່ທີ່ຈຸ້ມປີດຸສິດເສ ອຳເອົາປຸນພອນຈ່ອຍແກ່ລິດປັນໃນ ຄົນພື້ນທີ່ກໍໜຶ່ງລາດໜັງໃນຄະ. ສັງຄະເຈົ້າຕັ້ງກໍລິກໄລ່ ແລະ ຟິງແງ່ໃຕ້ເຈເວງບອກໄໝ ເຈຕອນລ່າງເຄື ຈຶ່ງໃຕ້ປອດຈັນ ໂຮມກັນຈັດເຮັດປາງສອນລິກໃຕ້ຂ່າວໄໝທົນກຳຫົກ ມີລູກຮຽນເຂົ້າໂຮມ 600 ປາຍ ນຳເລີປີກາຍສອງປຸນ ວ່າໃນຄະອໍ. ປາງສອນລິກໃຕ້ຂ່າວໄໝທີ່ບອກໄໝໃນ ແຕ່ເປີດມາເມື່ອວັນທີ 18 ເດືອນທັນວາ ປີ 2026 ຕໍ່ເຖິງວັນທີ 24 ເດືອນທັນວາ ປີ 2026 ຫຶງຂ່າວຕັ້ງ 45 ວັນ ໃນເຈັດປອກ ເນີເວງບອກໄໝ ແລະ ນອກເວງແທງຫ້າວັນ ມີໄວ້ປາງສອນຟິງແງ່ພຸດທະ ຊັ້ນເຫງົາ ຊັ້ນໜຶ່ງ ແລະ ປາງສອນລິກລາຍໃຕ້. ໃນວັນທີ 24 ເດືອນທັນວາ ປີ 2026 ມື້ວານໃນ ຈັດເຮັດປາງຕອບລິກໃນຄະອໍ. ໂຫເປົ່າກໍລິກໄລ່ ແລະ ຟິງແງ່ໃຕ້ຕົງເວງບອກໄໝ ໃຈ້ແສງຫານ ລາດວ່າ ເຢື້ອງອ່ານເຄີເຮີລູກຮຽນລູກອ່ອນ ໜໍແດນເຄີ ລູກຫຼານໃຕ້ເຮົາ ໝໍລິກໃຕ້ ຮູ້ລິກໃຕ້ ຮູ້ຟິງແງ່ຟິງທຸງໃຕ້ ແລະ ຮູ້ປືນໃຕ້ເຈີໃນເສ ຈັ່ງໄດ້ເປີດປາງສອນລິກໃຕ້ຂ່າວໄໝໃນ ວ່າໃນຄະ. ປາງສອນລິກໄຕ້ເຂົ້າໃໝ່ທີ່ເວງໝອກໄໝ ເມື່ອປີກາຍນັ້ນ ລູກຮຽນມີ 200 ປາຍ, ປີນີ້ນຳຂຶ້ນມາເຖິງ 609 ກໍ, ໝໍສອນມີ 63 ກໍ. ປ້ອຍລົງປາງສອນໃນທີ່ຈັດເຮັດໃນວັນທີ 29 30 31 ເດືອນເມ ຕາຂ່າວຕັ້ງ 3 ວັນໃນຄ່ະ. ທີ່ປ້ອຍລົງປາງສອນໃນທີ່ຈັດປ້າປາງຕານໄຂ່ລອງປືນເວງໝອກໄໝ, ປາງຕອນຊູຍຸກຍ້ອງລູກຮຽນ ແລະ ໝໍສອນ, ອີກປ້າປາງມົນເຊີວ່າໃນຄ່ະອໍ. ການລົງທີໜຶ່ງຕາກໍລິກລາຍ ແລະ ຟິງແງໄຕ້ໃນເປັນຕີໄລຕົງໜຶ່ງເຮັດສ້າງ ຕາລິກລາຍໄຕ້ ຕາລູກຫຼານໄຕ້. ຍ້ອນນັ້ນ ເຂົາເຮົາຜູ້ມີຕາງຮູ້ຕາງຫັນ ຜູ້ມີປຸນພອນກູຕີ ກູເຈເວງ ແລະ ຜູ້ຮັກລິກລາຍໄຕ້ເຮົາຄາກູກໍໃສ່ໃຈ ຈ່ອຍແຖມປັນກວ່າເສກຳໃນ. ຫົວເປົາກໍລິກລາຍ ແລະ ຟິງແງໄຕ້ຕົງເວງໝອກໄໝ ຕຶກສົນລາດໄວ້ໜັງໃນຄ່ະອໍ. ແຮງການກົ້ນເມືອງໂຮມຕຸມມານກໍໜຶ່ງ ຖືກກົ້ນໜຸ່ມໄທສີ່ກໍ ທຸບປໍເອົາມີດແຕງ ບາດເຈັບຮ້າວແຮງ ພ້ອມສົ່ງຢຸດຢາໂຕທີ່ໂຮງຢາ ແລະ ລູ້ຕາຍກວ່າໃນຄ່ະ. ແຮງການກົ້ນເມືອງມານກໍນັ້ນຊື່ຮ້ອງກູສໍ ກູອອງສໍ ອາຍຸ 35 ປີ. ປົນມາວັນທີ 20 ເດືອນເມ ຍາມກາງຄ່ຳນັ້ນ ຍາກົ້ນໜຸ່ມໄທສີ່ກໍເຮັດໃຫ້ປໍທຸບເສ ເອົາມີດແຕງຮິມເສັ້ນຕາງລົດໄຟ ຖະໜົນ ທີຣາເຊຕອນເມືອງ. ມັນຈ້າຍຍາແຕງທີ່ໜ້າອົກເສບາດເຈັບຮ້າວແຮງ ໄວ້ເຈົ້າໜ້າທີ່ເຂົາທົບຫັນເສ ສົ່ງໂຕກວ່າທີ່ໂຮງຢານັ້ນ ໄລ່ຕາຍກວ່າທີ່ໂຮງຢາໃນຄ່ະອໍ. ກ່ຽວກັບເລື່ອງນັ້ນເສ ເຈົ້າໜ້າທີ່ກົດທັດຕິງຍອບໄລ່ກົ້ນໜຸ່ມໄທສີ່ກໍ ໃນນັ້ນສາມກໍໃນຕຶກມີອາຍຸ 13 ເຖິງ 15 ປີກ້ວຍ, ແຖມກໍໜຶ່ງຊ້ຳມີອາຍຸ 19 ປີ. ມັນຈ້າຍເປັນກໍເອົາມີດແຕງແຮງການເຖິງຕາຍ. ມັນຈ້າຍໃນອອກຄອກມາຕຶກໄລ່ 1 ເດືອນກ້ວຍເສ ຂຶ້ນເປັນແທງລອງຄ່າແຫມກົ້ນຕາຍ ວ່າໃນຄ່ະ. ກຳໃນກໍເຕອອນພີ່ນ້ອງເຮົາຄາມາຖອມຂ່າວເງົາກຳລັງສຸດຕີໃນວັນມື້ນີ້ນະຄະເນາະ. ຈ້ອມໜັງມີຂ່າວອອກມາວ່າປາງຕຶກອາເມລິກັນດັງອີຣານມີເງົາລາຍຈຳເຕເຍົາໂຕໃນແລ ໃນວັນທີ 25 ເດືອນເມມື້ນີ້ ກາຂັນນ້ຳມັນເໝັນລຸ່ມຟ້າຕົກລົງກວ່າໝອກ 6 ເປີເຊັນໃນຄະອໍ. ເຫຼືອນັ້ນຍ້ອນມີຂ່າວວ່າເສັ້ນທາງນ້ຳຮອມຸສເຕປືດຂຶ້ນເຍົາໃນແລ ລັອກກາດຫຸ້ນສະຕັອກແຊຢາເມືອງຈະປານ ອັນເປັນເມືອງຮັບຊື້ນ້ຳມັນເໝັນນຳເຫຼືອເປີ້ນນັ້ນກໍເກິ່ງກາງປຸງຂຶ້ນສູງມາຈ້ອມໃນຄະອໍ. ຈອມຈຶ່ງເມືອງອາເມລິກັນ ໂດນັລ ທຣຳ ກໍລາດວ່າ ຈຳເຕໄລ່ຂໍ້ຕົກລົງລອງງຳເຢັນກັນຕັ້ງອີຣານເຍົາ ວ່າໃນໄວ້ຄະ. ກ່ຽວເລື່ອງລອງເຈີໃນເສ ຜູ້ລົງແຫຼນເຂົາແຕ້ລາດວ່າ ກາຂັນນ້ຳມັນເໝັນຍ່ອມລົງກວ່າເສຕາ ຕາເດມົນແມ້ຂຶ້ນໂຮງຈັກ ແລະ ຕາເດຈັ່ງປັນການເຮັດອອກນ້ຳມັນເໝັນກວ່າໄລ່ເໝືອນເກົ່ານັ້ນ ເຕໄລ່ເຈີເຂົ້າຍາມຕັ້ງຫຶງ. ຕໍ່ເຖິງໃນປີ 2027 ເຕເຖິງນັ້ນກໍ ລອງເຈີຕື້ນ້ຳມັນຈັກຕຶກເຕມີລອງກັບກິນຢູ່ ວ່າໃນໄວ້ຄະອໍ. ຕອນດາແກ່ລິດລອງໂຫຼແຫ່ງທາດຕີເນີເມືອງນັ້ນ ຍາມຫຼຽວ ຄອມພານີແຫ່ງທາດຕີເນີເມືອງອາເມລິກັນ ໄລ່ເຕີອອງຕີຂຸດອອກແຫ່ງທາດ ແລະ ນ້ຳມັນເໝັນໄວ້ຢູ່ໃນຄະອໍ. ເອົາຄະ ອັນໃດແດ່ກໍເປັນຂ່າວເງົາຕີຕັ້ງນອກເມືອງໃນຄະເນາະ ອີກປ້າຂ່າວໃນເມືອງໃຕ້ເຮົາຄາ ແລະ ໃນເມືອງໂຮມຕຸມເຈົ້າໃນຈ້ອມໜັງຫາຫັນເອົາມາໄລ່ໃນຄະເນາະ. ສະວ່າຂ່າວເງົາຕີລະຕັ້ງເລີຕີພີ່ນ້ອງເຮົາຄາ ໃຄ່ຍິນ ແລະ ຍິງເງິນຫອມອຳໄລລັດແມ່ນກວ່າປ້າໃນຈຶ່ງ ຍ້ອນໃຫ້ພີ່ນ້ອງເຮົາຄາ ປັນແຮງຮັບຍິນຖອມລາຍການຕີເຕມາຕ່າງບັນຕອນໄວວັນຕາມຄຳເຈົ້າໃນນະຄະເນາະ ກໍມີໄວ້ຕັ້ງນຳຕັ້ງຫຼາຍຢູ່ໃນຄະເນາະ. ຂ່າວເງົາເຮົາຄາບາງອັນກໍຕຶກແຕ້ມ ຕຶກຫາຂໍ້ມູນອຳໄປໄລ່ໃນແລ ໄປຈັ່ງມາລັດຄະເນາະ ຍ້ອນເປີເຈົ້ານັ້ນແຫຼະ. ປຸນໃດຍິງເງິນຫອມກໍມີໝອກແໜງຄາ ຮົບທົບກັນຄືນມື້ພຸກໃນຄະອໍ. ຂອບໃຈເຖິງກູກໍເສ ເຮົາຢູ່ລິກັດເຢັນຫ້າມເຂັນຫາຍັງເສກຳຄະ. ເມີສຸງຄາ. ຜູ້ດອຍຮອກຄານປາກ ພາວຝາກຕ່າງໂຕ ເສງຫົວໃຈຄົນເມືອງ SHAM Radio.